Ladakh Through Ages ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནི་དེ་རིང་གཟའ་སྤེན་པ་སྐྱོད་ཡང་ང་ཚ་ཡིག་དལ་བ། དེ་ནི་ངེད་ཅག་སྐུ་མདུན་ལ་ཡི་ཆང་ཐུང་པོ་ཁུར་རྒྱ་ཆ་སེ་སྐབས་ཐོབ། ཡི་སང་སྔན་ལ་དེ་ནས་ངས་ང་རང་རྣམ་ཅོག་ནང་ཚོར་མཁན་རེ་དཔེ་ཆ་རེ་ན་ལྟ་མཁན་རེ་ཡང་ཨི་བོ་བཟང་བོ་ཚང་མ་ན་རྩ་ལས་རུག་སེ། དེ་ནས་ང་ཏང་ལ་དྭགས་སི་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་དགོངས་པ་མྱ་ངན་ལས་རྫོགས་མཁན་ནི་སྐོར་ནང་དེ་ནས་ཁོང་ངི་མཛད་པ་འཕྲིན་ལས་དང་རྣམ་ཐར་མདོར་བསྡུས་ཤིག་ངེད་ཅག་ནང་སྤྱན་ལམ་སྙན་ལམ་ཕུལ་པིན། ངེད་ཅག་ནང་ཕན་ཐོགས་སུ་བསམ་སེ་ང་ཏང་ལ་དྭགས་སི་མི་མང་ཚང་མ་ལ། དེ་ནས་དེ་སྐབས་ལ་ཁེ་ནང་ང་སྤེ་ར་སྣ་ཁ་ཅིག་ཁེ་ནང་དེ་ན་བརྗེད་ཙོག་དེ་ཞུ་ཅེས་པོ་གཅིག། གཉིས་པ་ཁེ་ནང་ད་སྐྱབས་རྗེ་རྟོགས་ལྡན་རིན་པོ་ཆེ་ང་ཏང་ཕྱི་ཟླ་ལྔ་པའི་ཚེས་24ཡ་དགོངས་པ་མྱ་ངན་རྫོགས་སེ། དེ་ནས་ཁོང་བདུན་ཞག་གཅིག་ཙེག་ཐུགས་དམ་མ་བཞུགས་སེ། ད་དག་ས་དེ་ནས་ཁོང་སྐུ་གདུང་པོ་ཁེ་ནང་ང་ཏང་ད་ལ་དྭགས་སི་མི་མང་དད་པ་ཅན་ནི་ཁེ་ནང་སྐྱ་སེར་ཕོ་མོ་ཚང་མ་དེ་ནས་མཇལ་ཁ་དང་འདི་རིགས་ཕུལ་ཐིག་རག། དེ་ནས་ཡིན་ན་ཟླ་བ་དྲུག་པའི་ཕྱི་ཟླ་དྲུག་པའི་ཚེས་12ལ་ཁེ་ནང་དེ་ནས་ཁོང་ངི་སྐུ་གདུང་ང་ཁེ་ནང་ནང་མེ་ཕུལ་ཆ་སི་གྲ་སྒྲིག་ཡོད་ཐིག་རག། སྐྱོད་པ་ད་ང་ཏང་ཚང་མ་ཁེ་ནང་དང་དེ་རིང་དེ་ནས་ཆོས་རྗེ་དགུ་པ་སྐྱབས་རྗེ་རྟོགས་ལྡན་རིན་པོ་ཆེ་དགོངས་པ་མྱ་ངན་རྫོགས་མཁན་ནི་དེ་ནས་ང་ཏང་མྱ་ངན་ནང་དེ་ཚང་མ་འགྲུལ་བའི་དཀྱིལ་ཡིན་ནོག། ང་ཏང་ཚང་མའི་ནང་ཚང་མ་ཁེ་ནང་འཁོར་བའི་ནང་ཡིན་ནོག། འོ་ལོ་ཙོགས་སི་དུས་སྐབས་རེ་ཡོང་ཙ་ན་ང་ཏང་ཁེ་ནང་མ་ན་སེམས་ང་ཏང་སྙིང་སེ་ཀ་བོ་ཆ་ནོག། ཚང་མ་ཤི་བ་མི་རྟག་པ་དྲན་ནོག། དུས་ཙོགས་སི་བླ་མ་སྐྱེས་བུ་ཚང་མ་འཇིག་རྟེན་ལ་བཞུགས་ཤ་སི་རང་དབང་མི་འདུག། ང་ཏང་ཐོ་ར་ཟ་ཤི་ཆ་ནོག་བསམ་སེ། དེ་ནས་མ་ན་ཞག་ཁ་ཅིག་ཕི་ང་ཏང་ཚང་མ་ཁེ་ནང་མ་ན་ཤང་སྐྱོད་དང་། ཡང་ཐོ་ར་ལ་ཕྱི་ཟླ་དྲུག་པའི་ཚེས་12ལ་དེ་ནས་སྐུ་གདུང་ང་ནང་མེ་ཕུལ་ལེ་སྟིང་ན་ཡང་ང་ཏང་དེ་ན་འཁོར་བའི་ནང་རྒྱང་སེ་རྒྱང་སེ་རྒྱང་སེ་ཐིམ་སེ་ཐིམ་སེ་ཐིམ་སེ་བན་ཅིག་ན་ཡང་ང་ཏང་ཚང་མ་བརྗེད་དང་། སྐྱོད་པ་འདི་ན་སྐབས་པི་ཀ་ཨི་བླ་མ་སྐྱེས་བུ་དམ་པ་ཁྱད་དུ་འཕགས་པའི་དེ་ནས་སྤྲུལ་སྐུ་དེ་ནས་ཡོ་གི་བླ་མ་ས་སྐྱ་ནི་མཛད་པ་འཕྲིན་ལས་སི་སྐོར་ལ་ང་ཏང་ཙམ་གྱི་རྒྱུས་ཡོད་ནང་ཅི་ཚོར་ནང་དེ་འོ་འདི་ན་དུས་པི་ན་ང་ཏང་རྩ་ལས་རུག་སེ་ཨི་ཙོགས་སི་ཡུ་ཊུབ་རེ་འདི་ཟུག་རེ་སོ་ཤལ་མི་ཌི་ཡ་ཙོགས་སི་ན་ང་ཏང་དྲ་རྒྱ་ངོ་ཡིན་ན་ས་ལས་བོར་ན། དེ་ནི་ང་ཏང་ཡོང་ཤ་ཤ་ནི་དུས་སི་ན་ང་ཏང་ཡང་མ་འོངས་པའི་ཕྲུ་གུ་ཚང་མ་ཁེ་ནང་དེ་འོ་ལ་གཟིགས་ཤ། དེ་ནི་དུས་ཙོགས་སི་བླ་མ་སྐྱེས་བུ་དམ་པ་ཁེ་ནང་ང་ཏི་ལ་དྭགས་སི་ས་བཟང་པོའི་ཀ་ཁེ་ནང་ལྟམས་མཁན་ནོག། དེ་ཙམ་ནི་མཛད་པ་འཕྲིན་ལས་སྐྱང་ང་མཛད་མཁན་ནོག། དེ་ཙམ་སེམས་ཅན་ལ་འགྲོ་དོན་མཛད་མཁན་ནོག། སངས་རྒྱས་བསྟན་པའི་ཞབས་ཏོག་ཞུས་མཁན་ནོག། ཐུགས་ལ་དགོངས་སེ་དེ་ནི་དད་པ་ནང་མོས་གུས་ནང་དམ་ཚིག་དེ་ཚང་མ་ཁེ་ནང་ང་ཏི་སེམས་ལ་སྐྱེ་ཆ་ནོག་ཡོང་ཆ་ནི་ཕྲུ་གུ་ནི་ཕི་བསམ་སེ། སྐྱབས་རྗེ་རྟོགས་ལྡན་རིན་པོ་ཆེ་སྐོར་ལ་ཅི་ཚོར་མཁན་པོ་ཚང་མ་རྩ་ལས་རུག་སེ་ང་ཏང་ཉ་ར་ཅོས་སེ་ཏུམ་ཏུམ་ཅོས་སེ་བོར་ཆ་པོ་ཁག་ཅན་ནི་ནོག་བསམ་སེ། དེ་ནས་ཡང་དེ་ནས་ཀ་མུ་མཐུད་དེ་ཁེ་ནང་དེ་ནས་ང་ཡང་སྐྱབས་རྗེ་རྟོགས་ལྡན་རིན་པོ་ཆེ་སྐུ་གཤེགས་སི་སྐོར་ལ་ཡང་ཁ་ཅིག་ཚོར་མཁན་ཅིག་ཨི་ཀ་སྣ་ཡིན་བསམ་སེ་ཅན། སྐྱོད་པ་སང་ན་ད་ང་དང་པོ་ཁེ་ནང་མ་ཧ་ལ་ཤ་སི་པེ་ར་ཅིག་ཅིག་ང་དེ་སྔན་མ་དེ་བོར་བརྗེད་ཙོག་ཡང་ང་ཨི་ཏུ་ཡོངས་ཡོང་ནང་ད་ལྟ་ཡོང་དེ་ན་ཐུ་དེ་ནང་ཟེར་བཏང་ན་མ་རིང་མེད་ཆ་ཅན་ནོག། ཡང་མ་རིང་མོ་ཆ་ན་ཁེ་ནང་ང་ད་གཟིགས་མཁན་གསན་མཁན་ཚང་མ་ཁེ་ནང་ཐུགས་སུན་ནས་གཟིགས་ཐིག་མི་འདུག་བ་དེ་མཇུག་ཚག་པ། དེ་ཕི་ང་དེ་ཙ་ན་བོར་བཏང་སྤེ་ངེ་ཡ་ནི། དེ་ཅི་ཡིན་ཟེར་ན་སྤྱི་ལོ་1990འི་ནང་ཁེ་ནང་ང་རྒྱལ་ས་ལྡི་ལི་ཡ་སླེབས་སོད་པིན། དེ་ཙ་ན་ཡི་སི་པེ་ན་བཞུགས་ཤ་ལ་ཁེ་ནང་ང་ད་རྒྱུགས་ཤིག་བཏང་ཡོང་སོད་པིན་ཉེ་རང་ལེ། ཡོད་པ་དེ་ཙ་ན་ཁེ་ནང་སྐྱབས་རྗེ་རྟོགས་ལྡན་རིན་པོ་ཆེ་དེ་ནས་ལྡི་ལི་ཡ་ཕེབས་སེ་བཞུགས་འདུག། དག་ས་ང་ད་བུ་དིས་བི་ཧ་རེ་དེ་སྤང་མི་ཀ། དེ་ནས་ང་མིག་མ་ན་ཁྱད་ཅན་ཅིག་མཐོང་ཉེ་རང་ལེ། ག་ཟུག་ཞིག་མཐོང་ཟེར་ན་མིག་མ་ན་མ་དཀར་པེག་ཁམ་མདོག་པེག་མགོ་རིང་མེག་དགུང་ལོ་ཡ་ན་སོ་ཁེ་ནང་ཆབ་ཆ་མཁན་ཅིག། མིག་དེ་སྤང་ཡི་གཞུང་བི་ཀ་འདུག་སེ་བུ་དྷ་བི་ཧ་རི་ཁེ་ནང་བུ་དིས་བི་ཧ་རི་སྤང་ཡི་གཞུང་ཡིན་ཀ། དེ་ནས་ཁོ་ཁེ་ནང་དཔེ་ཆ་མ་ན་ རོགས་འདུག་ཡིན་ན་ལེ་ང་ཏི་བུ་ཏི་ཡིན་ན་འདི་པོ་ཏི་ཡིན་ན་འདི་སྐྱོད་ཀ་ནས་དཔེ་ཆེག་རོགས་འདུག་ང་མ་ས་པི་ཁྱད་མཚར་ཚོགས་སོ། ཁོ་རང་ཕྱི་རྒྱལ་པེག་འདུག་ང་ཏི་བུ་ཏི་གི་དཔེ་ཆ་རོགས་འདུག་མ་ང་ཅན་འདུག་བསམ། ཡ་བདུན་པའི་ཀ་སོང་སེ་ང་སང་ལྟ་སེ་འདུག་སྤ། བན་ཅིག་ན་སྐྱབས་རྗེ་རྟོགས་ལྡན་རིན་པོ་ཆེ་ཕི་ལོག་ཅིག་ན་ང་ལ་ཕེབས་སེ་ན། འོ་དེ་བུ་ཏིས་བི་ཧ་རི་ནང་ཁུ་བ་ཆབ་སྒོས་ཙ་ཕེབས་ས། ཁོ་ཁྱེད་ན་རིན་པོ་ཆེ་ཕེབས་འདུག་ཟེར་པ་ཅིག་བཀག་ལངས་ཟེར་ན་ལའོ་ལའོ་དཔེ་ཆ་ནང་དེ་ཚང་མ་བཟུང་སེ་ན། མ་ན་རིན་པོ་ཆེ་དེ་ག་ནི་ཀ་ག་ན་ཕེབས་སེ་རྒྱ་ན་ལྟ་ལྟ་སྤ་མ་ན་དེ་ཁོ་ལ་ཁོ་བཏང་སེ་ན། ཀྱང་ཤག་ཅིག་གསུམ་ཕུལ་ཙ་ལྔ་ཕུལ་ཅིག་སྟོང་ཞིག་ཕུལ་ཟེར་ན་ལེ་སྤང་མི་ག་མ་ན་རིན་པོ་ཆེ། དེ་ནས་རིན་པོ་ཆེ་ཕེབས་སེ་གཟིམ་ཆུང་ཙོགས་ད་དེ་ནས་བཞུགས་ཐུབ་སྟག་ཅིག་ཡ་གཟིམ་ཆུང་རིགས་ཙོགས་ཡོད་པིན་ན་ཡོག་པི་ཡོད་པིན་ད་ཡི་ཐུག་ཏན་ཏན་ཡིན་མིན་འདྲ། རིན་པོ་ཆེ་ཁྱེད་ན་བུ་ཏིས་བི་ཧ་ར་ཁོ་རང་དེ་ནས་བཞུགས་རང་མཛད་དེ་འདུག་དེ་ནས་ཁོ་རིན་པོ་ཆེ་དེ་ག་ཐུག་པ་རིན་པོ་ཆེ་སང་ཁོ་བ་ཁྱེད་ན་མར་ཤེས་པ་ན་མཉམ་པོ་ཕྱག་ས་ལ་མཛད་ཕྱག་ཡང་ས་ལ་མཛད། དེ་ནས་ཁོ་མཉམ་པོ་རིན་པོ་ཆེ་ན་མཉམ་པོ་ནང་ཁུ་བ་སོང་ངེ་རང་ལེ། སོང་མ་ད་མ་ན་མི་མ་ད་ཡ་མཚན་འདུག་དེ་ཀའོ་མ་ན་བསམ་ང་ངེ་རང་ལེ། དེ་བསམ་འཆར་མེད་ནི་ང་སང་ནི་ནང་འོ་ལ་སོང་ཨང་མ་སོང་། དེ་སྟེང་ན་ཅི་སོང་ཅི་མ་སོང་། ང་དེ་ཀ་ན་རྒྱུ་ཞིག་མ་སོང་། ཡིན་ནང་དེ་ན་ཞག་མ་གཞན་ངེ་ཡིན་ན་བདུན་ཞག་ཅིག་ཐོག་ཞིག་ངང་རྒྱལ་ས་ལྡི་ལི་ཡ་འདུག་སེ་སྟིང་ན་ང་ལ་དྭགས་ལ་མ་ཡོང་ང་ལྡེ་ར་ལྡུན་ལ་དེ་ནི་ང་ཏང་འབྲི་གུང་གི་གདན་ས་བྱང་ཆུབ་གླིང་ཤཱསྟྲ་དྷ་ར་རོཌ་ལ་བྱང་ཆུབ་གླིང་ཡང་སླེབས་ཉེ་རང་ལེ་ངའི་ནོ་དེ་ཙ་ན་དེ་གྲྭ་པ་བཞུགས་སེ་པིན། མཁན་པོ་དཀོན་མཆོག་བསྟན་འཕེལ་བཞུགས་གང་གི་དག་ས་ཁོང་ཆུང་ཙེ་ཙ་ན་དེ་ཀ་བཞུགས་པ་ད་དགེ་ཚུལ་པོ་ནང་ཅིག་ནོ་ནང་ཅིག་ཐུགས་སེ་ཆེན་བསམ་སེ་ནང་ལྡེ་ར་ལྡུན་ལ་སླེབས་པ། ལྡེ་ར་ལྡུན་ལ་འོ་དེ་བྱང་ཆུབ་གླིང་ཡང་མཇལ་ལ་ཆ་ཙ་ན་ཡང་དེ་ན་མི་ཉེ་རང་ལེ་མ་ན་ངོ་སྤོ་ཨ། དེ་ནས་ཡང་བྱང་ཆུབ་གླིང་དེ་སྤང་བི་ཀ་འདུག་སེ་ཡང་དཔེ་ཆ་རོགས་འདུག་ཉེ་རང་ལེ། མ་ན་ཡང་དཔེ་ཆ་ཆེན་མོ་ཁུར་རེ་སེ་དེ་ཀ་ཏིང་སེ་རེ་འདུག་ཡ་འོ་དེ་ཀ་དཔེ་ཆ་རོགས་འདུག་པ་དེ་ར་ང་ཡང་མདུན་ལ་སོང་སེ་ལྟ་སེ་འདུག་པ་ཁོ་བན་ཅིག་ན་ནི་ང་ཅང་སྐ་སྤེ་ར་བཏང་ཉེ་རང་ལེ་ད། དང་པ་ཁོའི་མིང་ཡང་ཁྱེད་ན་མརཀ་ཕ་རན་ཀུ་ཨེས་ལོ་གཅིག་ལོ་ལེ་མརཀ་ཏ་ལོ་ཁོའི་མིང་ཡང་མརཀ་ཕ་རན་ཀུ་ཨེས་ཕ་རན་ས་ཡིན་ན་ཕ་རན་ཀུ་ཨེས་གཅིག་ཟེར་ཅན་ལོ་ཁོ་ཉེ་རང་ལེ་མརཀ་པོ་ཡི་ཏུ་ར་ང་ཏན་ཏན་ནི། དེ་ནི་ཁོ་ཕ་རན་ཤི་ཡིན་ལོ་ཉེ་རང་ལེ་ཕ་རན་སི་པ་ཡིན་ལོ་ལེ། དེ་ནི་ཁྱེད་རང་མ་ན་དེ་ང་ཨ་རུ་ང་ཏང་བུ་ཏིས་བི་ཧ་ལ་ཁྱེད་རང་ང་མཐོང་མ་ན་དེ་ཙང་ཡིན་ན་དཔེ་ཆ་ཙོགས་ཤིག་དེ་ཟེར་རང་རོགས་འདུག་དེ་རྟོགས་ལྡན་རིན་པོ་ཆེ་ཕེབས་པ་ཁྱེད་རང་མ་ན་དེ་ཀ་རྐྱང་ཕྱག་ཕུལ་མ་ན། དེ་ནས་མཉམ་པོ་སོང་རྟོགས་ལྡན་རིན་པོ་ཆེ་ནང་ཞལ་རྒྱང་རྒྱ་ལ་ཡོད་ཐུག་འདུག་དེ་ནས་ཨི་རུ་ནམ་ཡོང་སྤིན་ཟེར་ང་ཅང་སྤེ་ར་བཏང་སྤ། དེ་ནས་ཁོང་མ་ན་ཁོ་ཁོ་རི་རུང་ཞིག་བཤད་ཉེ་རང་ལེ་དེ་རུང་སྤོ་ཁྱེད་ན་མ་ཧ་ལ་ང་མ་ན། ཁོ་རུང་སྤོ་ཅི་བཤད་ཟེར་ན་ད་སྤེ་ར་སྤེ་ར་ཏན་ཏན་ང་ཅང་སྐ་ཉེ་མོ་ཙོགས་སོང་པ། དེ་ནས་ཁོ་ཁྱེད་ན་ཕ་རན་སི་ལ་ཁྱེད་ན་མ་ན་གཞུང་གི་ལྷ་ཞིག་གི་ཁག་ཅན་གྱི་གོ་ས་ཆེན་མོའི་ཁ་ཡོད་མཁན་ནི་མི་གིན་ཐིག་རག་ཉེ་རང་ལེ། དེ་ནས་ཁོ་བ་ཁྱེད་ན་ལོ་ཁ་ཅིག་གི་སྔན་ལ་ཕར་ལ་དེ་ནས་ང་ཏི་ནང་པའི་དེ་ནས་དཔེ་ཆ་རེ་ཙོགས་རེ་འདི་ཟུག་རེ་ཡ་དེ་ནང་དམིགས་བསལ་ལས་ཁྱེད་ན་ཐེག་པ་ཆེན་པོའི་བསྟན་བཅོས་རེ་ནང་ཕྱི་རྒྱལ་པ་འདི་ཀ་ནས་དཔེ་ཆ་རེ་ནང་དེ་ནང་དམིགས་བསལ་ལས་ཁྱེད་ན་གསང་སྔགས་རྡོ་རྗེ་ཐེག་པའི་སྐོར་ལ་ཡོད་མཁན་ནི་དཔེ་ཆ་མང་པོ་སིལ་ཆ་སོང་ལོ་ཁོ། སིལ་པ་ཅིག་ཁོ་བའི་ནང་ཁུ་བ་ཁྱེད་ན་སྒ་ནི་ཁོ་རང་གསང་སྔགས་རྡོ་རྗེ་ཐེག་པ་ཉམས་ལེན་ཅོ་མཁན་ཡ་ཇི་ཟུག་གི་བག་ཆགས་ཤིག་མ་བཟང་པོ་ཡོད་མཁན་ནི་ཐིག་འདུག་དེ་འོ་སྐྱོད་པ་སང་ན་པད་ཁོ་ཁྱེད་ན་མ་ནང་ཁུག་ན་ད་ང་འདི་ཚང་མ་མ་ན་ཙ་པིག་ཕངས་སེ། དེ་ནས་མ་ན་བླ་མ་སྐྱེས་བུ་དམ་པའི་རྒྱ་ལེགས་མ་ན་རྩ་ལ་ལ་མ་ན་འཆར་སྒོ་ཤ་ར་ག་ན་ཐོབ་གེ་བསམ་པ། དེ་ནས་ཁོ་ཡང་དེ་འོ་རེ་ཤེས་ཁ་རེ་ཙོགས་རེ་དེ་ཟུག་རེ་ཡང་ང་ཏང་ནང་པའི་སེན་ཊར་རེ་ཙོགས་རེ་དེ་ཟུག་རེ་ཡ་སོང་སེ་ཙ་པིག་ཁོ་གྲྭ་པ་རེ་ཙོགས་རེ་རིན་པོ་ཆེ་སྤྲུལ་སྐུ་རེ་ཙོགས་རེ་དེ་ཟུག་རེ་ཡ་ཁྱེད་ནང་དྲི་བ་བཏང་སེ་ཁོ་ཟུག་བཅོས་པ། དེ་ནས་ཁོང་ང་ཁྱེད་ནང་ཁྱེད་རང་ད་འདི་རུ་ཅང་ཁྱེད་རང་འདི་ཙོགས་སེ་རྩ་བ་བླ་མའི་རྒྱ་ལེགས་ཁྱེད་རང་སྤྲུལ་ཐུབ་པའི་ཐོབ་པ་མ་ནོག་ཁྱེད་རང་མ་ན་ནེ་པཱལ་ལ་སོང་མ་ན་ནེ་པཱལ་ལ་ཁྱེད་ནང་མ་ན་བླ་མ་སྐྱེས་བུ་དམ་པ་མ་ན་མང་པོ་ཀྱག་ལེ་ད་མཚན་མང་པོ་ཨ་ཟུག་ཆོར་ཁོང་ཡུ་བཞུགས་སེ་ཀྱག་ཨ་བཞུགས་སེ་ཀྱག་སྙིང་མའི་བླ་མ་ཡུ་བཞུགས་སེ་ཀྱག་བཀའ་བརྒྱུད་དི་བླ་མ་ཡུ་བཞུགས་སེ་ཀྱག་ང་ཏང་སེར་སྐྱའི་བླ་མ་ཡུ་བཞུགས་སེ་ཀྱག་དགེ་ལུགས་སི་བླ་མ་དགེ་ལུགས་པའི་བླ་མ་དུ་དེ་ཚང་མ་མ་ན་ང་ཅང་མང་པོ་བཞུགས་ས་ནོག་དེ་རུ་སོང་ཟེར་རེ་ཁོ་ཁྱེད་ནང་དེ་ནས་ཨ་ཟུག་བཏང་འདུག་ཉེ་རང་ལེ། སྤ་སྤེ་ཆོ་རུ་མང་པོ་ཟེར་བཏང་སྤ་དེ་ནས་ཁོ་ཁྱེད་ནང་དེ་ནས་ཁོ་ཕ་རན་ན་ཡོང་སེ་དེ་ནས་རྒྱ་གར་བརྒྱུད་དེ་ཁོ་ནེ་པཱལ་ལ་སོང་སེ་ད་ང་དེ་བླ་མའི་ཨ་ཟུག་པོ་མཚན་པོ་ང་མར་བརྗེད་རེ་སོང་སེ་མི་འདུག་དག་ས་ཁོ་གོ་མ་མཇལ་མཁན་ནི་བླ་མ་སྙིང་མའི་བླ་མའི་བཞུགས་སེ་ན་ཉེ་རང་ལེ། ཡིན་མ་བླ་མའི་མ་རྩ་ཅན་ཅིག་ག་ལ་ཁེ་ནང་ཁོ་རང་ཨ་ན་སང་ན་ཕར་ལ་ཁོ་ཁེ་ནང་མ་མང་པོ་དེ་བླ་མ་མ་ང་ཅན་བཞུགས་སེ་ནོག་མ་ན་ཁྱེད་རང་ཁོ་རང་མཇལ་ལ་སོང་ཟེར་རེ། ཨ་ན་ཟེར་རེ་བཏང་སྤ། འོ་དེ་བླ་མའི་ཀ་མཇལ་ལ་སླེབས་སོག་དེ་ན་མི་ཚང་མ་ཟེར་ཁན་ནོག། བླ་མ་ཁེ་ནང་ཁོ་ཆབ་ཡོང་བ་ཅིག་མ་ཧྲན་ཏེ་ཐུགས་ཐད་སོག་ངེ་ན་ལེ། བླ་མ་མ་ན་མ་ང་ཅན་ཅིག་ཡང་བཞུགས་སེ་ཀྱག། ཡིན་ནང་མ་སྐུ་ན་བགྲེས་པོ་བཞུགས་སེ་ཀྱག་ངེ་ན་ལེ། མ་ན་ལོ་80་80་གྲངས་ཤིག་ན་བཞུགས་ཐིག་རག་དེ་ཟེར་ན། སྐྱོད་པ་ཆབ་མཇལ་ལ་ཅིག་དེ་ནས་ཁོང་མ་ལ་ཐུགས་བརྩེ་བ་ན་མཉམ་པོ་ཁེ་ནང་མ་དགའ་བསུ། དགའ་བ་ན་མཉམ་པོ་དགའ་བསུ་ཞུས་སེ། ཡ་ཡ་ད་ཁྱེད་རང་འདི་ཀ་སླེབས་པ་མ་རྒྱལ་ལ་སོང་ད་མ་ན། ཁྱེད་རང་སླེབས་ཆ་ཁོ་མ་རྒྱལ་ལ་སོང་ཟེར་པ། དེ་ནས་ང་མ་ན་འདི་ཟུག་འདི་ཟུག་ང་ཡོངས་པིན། ང་ཁེ་ནང་གསང་རྡོ་རྗེ་ཐེག་པའི་དེ་ནས་ང་ཆོས་སལ་ང་ཙ་པིག་ཉམས་ལེན་ཅོ་ཆ་ཞིག་ཡིན་ན་མ་ཧྲན་ཏེ་འདོད་པ་རག་ཞུས་པ་སང་ན། ད་ཁྱེད་རང་མ་ན་ཡོང་ཁྱེད་རང་ཨ་སི་ལི་སའི་བླ་མ་ནང་སའི་སྣ་སི་ཀ་ཡོངས་སེ་ནོག་པ། ཙ་པིག་རང་ཁྱེད་རང་ཡོང་ཆ་ལ་འགོར། ད་ང་ཁྱེད་རང་སློབ་མ་ཁྲིད་ཆ་སི་ཁེ་ནང་ངེ་ན་ད་སྟོབས་ནང་དེ་ཚང་མ་ང་དགའ་སེ་ཉན་ཆ་མི་འདུག། ང་རེ་བ་མ་ན་མི་འདུག་ཁྱེད་རང་ཁེ་ནང་བླ་མ་ཁྱེད་རི་བླ་མ་ཁེ་ནང་འགྱུར་ཆ་སི། ཟེར་པ་དེ་ནས་ཅི་མོ་རེ་ང་དེ་ཙམ་ཐག་རིང་ན་ཡོང་སེ་དེ་ཟུག་རེ་བ་ཁུར་རེ་ཡོང་སེ་ནང་ཐུགས་རྗེ་སྐྱབས་འཇུག་མཛད་ད་ང་བཟུང་ང་མཛད་ཟེར་པ། དེ་ནས་ད་ང་ད་ཉན་ཆ་མི་འདུག་ཐག་ཆོད་རེ་ད་ཉན་ཆ་མི་ནོག། ད་ཁྱེད་རང་ཁེ་ནང་ང་བླ་མེག་མ་བླ་མ་ཁེ་ནང་ཁྱད་དུ་འཕགས་པའི་བླ་མེག་ཁྱེད་རང་ང་དང་ཡིན། ད་ཁྱེད་རང་ཁེ་ནང་སྙིང་རུས་ཅོས་སེ་ཁེ་ནང་དེ་བླ་མ་མཇལ་ལ་སོང་སེ། དེ་ནས་བླ་མའི་ཀ་ན་ཁེ་ནང་བཀའ་དྲིན་ཞུ་ན། དེ་ནས་ཁྱེད་རང་མ་འགྲོ་དོན་མ་རྒྱལ་ལ་བས། ད་ཨ་སི་ལི་ཁྱེད་རི་ཁེ་ནང་ར་ཁྱེད་རི་སྐལ་བའི་ན་ཡོད་ཀ་ནི་ཁེ་ནང་སྔ་ནས་འབྲེལ་པ་ཡོད་ཀ་ནི་བླ་མ་ཁེ་ནང་དེ་ན་ཡིན། ཁྱེད་རང་ཆེན་ན་མོལ་པ་སང་ན། དེ་ནས་ཆེན་ཕྱག་འཚལ་སུ་བཞུགས་སེ་ནོག་དེ་བླ་མ་ཟེར་པ། དེ་ནས་དེ་བླ་མ་ཁེ་ནང་ང་ཏང་ལ་དྭགས་ན་བཞུགས་སེ་ཀྱག། བླ་མའི་མཚན་ལ་ཁེ་ནང་ཆོས་རྗེ་རྟོགས་ལྡན་རིན་པོ་ཆེ་ཞུ་ནོག། རྟོགས་ལྡན་རིན་པོ་ཆེ་མ་ཁྱད་དུ་འཕགས་པའི་བླ་མ་ནོག། མ་ན་གྲུབ་ཐོབ་དངོས་པོ། དེ་ནས་བླ་མ་གཏེར་སྟོན་པ་ནང་། དེ་ནས་མ་ན་མ་བླ་མ་ཁེ་ནང་མ་མཚན་གྲགས་ཅན་ནང་། དེ་ནས་བླ་མ་ཁེ་ནང་མ་བྱིན་རླབས་ཅན་ནང་། དེ་ནས་གསང་རྡོ་རྗེ་ཐེག་པའི་ཉམས་མྱོང་ཡོད་མཁན། དེ་ནས་ཁོང་ཁེ་ནང་མ་ན་གུ་རུ་རིན་པོ་ཆེ་སྤྲུལ་པ། དེ་ནས་ང་ཏང་རྒྱ་གར་རི་དེ་ནས་བྲམ་ཟེ་ཧུང་ཀ་ར་ཁོང་གི་ཁེ་ནང་རྣམ་སྤྲུལ། ཏོ་ཙོགས་མ་ན་བླ་མ་མང་ཅན་བཞུགས་སེ་ནོག། ཆེ་ན་ཁྱེད་རང་ཟེར་པ་ཅིག། རྟོགས་ལྡན་རིན་པོ་ཆེ་ཟེར་མཁན་ནི་མཚན་པོ་ཅབ་ནམ་ཤོག་ཁོ་རང་ཁོ་ཚོར་ར་ཅིག། མ་ན་ཁོ་རང་མ་ན་སེམས་པ་མ་ན་དགའ་སང་སོང་ལོ་ངེ་ན་ལེ། མ་སེམས་པ་དགའ་མོ་ཡོང་ལོ་ལེ་མ་ན་པད། ད་ལྟ་ཨ་སི་རི་འདི་ན་ཡིན་རྒྱ་ན་ཙ་ལ་ཡོང་སེ་ང་མ་ན། ང་འདི་མིང་པོ་མ་ན་ང་ཁྱེད་ཀ་མི་ཡོང་ཆ་ཡིད་ལ་མི་འཁོར་ཆ་མེད་ནི། བླ་མ་ད་རྒྱ་ན་རང་ཙ་ལ་ཡོང་སེ་བསམ་ཁ་རྟོགས་ལྡན་རིན་པོ་ཆེ་ཟེར་ར་ཅིག་ཅབ་ཁོ་རང་མ་ན་དགའ་བ་སྐྱེ་ལོ་ངེ་ན་སེམས་ལ། ཟེར་པ་དེ་ནས་རྟོགས་ལྡན་རིན་པོ་ཆེ་ག་ཟུག་ཞིག་བཞུགས་ས་ནོག་ག་རུ་བཞུགས་ས་ནོག་ངེ་རང་མཇལ་མྱོང་བ་ཟེར་པ་སང་ན། འོ་དེ་རྙིང་མའི་བླ་མ་མོལ་ལ་ད་ནོག་ལོ། ང་དེ་རིང་ཚག་པ་མ་ན་ཁོ་མཐོང་མ་ན་མ་མཐོང་མ། མཇལ་ཆ་སི་སྐལ་བ་མ་ཡོང་། ཡིན་ནང་ཁེ་ནང་ཁོ་འབྲི་གུང་བཀའ་བརྒྱུད་དི་བླ་མ་ནོག། འབྲི་གུང་བཀའ་བརྒྱུད་གཅིག་པོ་མིན་པ་དེ་ནས་རྙིང་མའང་ཁེ་ནང་དེ་ནས་བདུད་འཇོམས་རིན་པོ་ཆེ་སློབ་མ། དེ་ནས་བདུད་འཇོམས་རིན་པོ་ཆེ་དགོངས་པ་མྱ་ངན་ལས་རྫོགས་པ་སང་སྔན་ལ། དེ་ནས་རྙིང་མའི་དབང་ལུང་ཁྲིད་དེ་ཚང་མའི་ཁེ་ནང་བདག་པོ་ཁོ་རང་པོ་ཁེ་ནང་བདུད་འཇོམས་རིན་པོ་ཆེ་ཁེ་ནང་ཁོང་ང་སྐོ་སེ་སྐྱོད་ཀ་ནི་ཏོ་ཙོགས་སི་བྱིན་ཅན་ནི་བླ་མ་ཡིན་ནོག། ང་མཇལ་མ་མྱོང་། ཡིན་ནང་བླ་མ་མ་མཚན་གྲགས་ན་མ་ང་ཅན་ཡིན་ནོག་མོལ་ལེ། ཁྱེད་རང་སོང་དེ་ག་མོལ་ལེ། དེ་ནས་ཐག་བཅད་དེ་འོ་ལོ་ཙོགས་སི་ཁེ་ནང་མཇལ་ལྟ་མོལ་ལེ་ནང་ལོ། ཡིན་ན་ལེ། དེ་ན་རྟོགས་ལྡན་རིན་པོ་ཆེ་མཚན་ཅབ་ཚོར་ར་ཅིག། མ་ན་ཁོ་ཁེ་ན་ན་དག་ས་རང་ཆེན་བསམ་ཆ་སི་དེ་རིང་སྤ་ཡོང་ཅང་ལ་ན་མོ་ན་མ་ན་འདོད་པ་དེའོ་ཡོང་ལོ་ངེ་ན་ལེ། ཡོངས་པ་ཁོ་དེ་ན་ན་དགོངས་པ་ཞུས་སེ་ན་མ་ན་བིང་མིན་ནོ་ལེ། ནེ་པཱལ་ན་ཀཏ་མན་ཌུ་ན་ཁོ་ཁེ་ན་མཇལ་སེ་ན་ཡོངས་པིན་ལོ་ལྡི་ལི་ཡ་ལེ། ང་ཏང་གནམ་གྲུའི་ནང་ལྡི་ལི་ཡ་ཡོངས་སེ་ན་ལྡི་ལི་ན་ཁེ་ན་གནམ་གྲུ་མ་ཐོབ་ལོ་གཅིག་ལོ་ངེ་ན་ལ་དྭགས་ལ་ཆ་ཆ་ལ་ཁོ་ལྡི་ལི་ན་ཁེ་ན་མ་ན་ཇམ་མུར་བརྒྱུད་དེ་ཁ་ཆུ་ལ་སོང་མིན་ནོ་ལམ་མེ་སོང་མིན་ནོ། ཁ་ཆུ་ལ་སླེབས་པ་ཅིག་མ་ན་དེ་ཙ་ན་སྟོན་མ་ན་ཕི་ཏོག་ཆེ་ཡིན་ཐི་རག་མ་ན་སྟོན་གོར་གོར་ལ། སོང་པ་ད་ཁ་ཆུ་ན་ཁེ་ན་ལས་ག་ཟུག་ཆ་ཅང་དེས་པ་ཅིག་ད་རང་དུར་རྒྱུ་ནི་བ་སང་ཡོད་ཀྱག་པ། ཡིན་ནང་ད་དང་དེ་རིང་མ་ན་དེ་རིང་ཐོ་ར་ནམ་ལམ་འགག་ཆ་ཅན་ལམ་འགག་ཆ་སི་མ་ན་འཇིགས་པ་ཡིན་ནོག། མ་ན་དེ་ཕི་ཡ་མ་ན་ད་བ་ཞིག་ཐོ་བ་ཁྱེད་རང་མ་ན་ཅི་སེ་ད་ཟེར་ཁན་ཟུག་ཡོངས་པ། དག་སེ་ཊུ་རིསཊ་རི་སེབ་ཤན་སེན་ཊར་ལ་སླེབས་ལོ་ངེ་ན་ལེ། སླེབས་པ་དེ་ག་ཁོ་མི་གཅིག་གཅིག་གཉིས་ལ་དྲིས་པ་གཅིག་གཅིག་གཅིག་ཟེར་རང་ཁོ་ཁྱེད་རང་མ་ལ་དྭགས་ལ་ཆ་ཆ་ན་ཁྱེད་རང་མ་ན་ཨ་ཟུག་གི་ནོག་མ་ན། ཁྱེད་རང་སོ་དེ་ཆ་ནི་ནོག་མ་ན། འདི་བཱས་པོ་ཁེ་ན་མ་ན་བཱས་མཇུག་མ་ཁོ་རང་ཡིན་མ་ན། འདི་བཱས་པོ་ཁེ་ན་ལ་དྭགས་ལ་ཆ་ཆ་ལ་དྭགས་ལ་འདུག་སང་ཆ་ན། འདུག་ད་ཇམ་མུ་ཀ་ཤི་མིར་རོཌ་ཊྲན་སི་པོར་ཊི་བཱས་ཡིན། འདིའུ་ཁེ་ན་མ་ན་ཨ་ཁེ་རི་བཱས་ཡིན་མ་ན་ས་སང་སྟིང་མ་ཡིན། འདི་ན་སི་ཊང་ཡོད། ཁྱེད་རང་སོང་འདི་ན་ཆ་ན་ཟེར་ཁན་ཅིག་ཁ་ཇུར་པེག་ཐུབ་ལོ་ཁྱེད་རང་ལེ། ཐུབ་པ་ཅིག་ཁོ་ཊེ་ཀཊ་ཆ་དེ་ནང་དེ་ནས་བཱས་ཡིན་ན་ཡོངས་པ་ལོ་ཡ། ད་ལེ་དེ་བཱས་པོ་མ་ན་སྟིང་མ་ཡིན་ཟེར་ཡ་ལོ། ད་བཱས་པོ་ཁེ་ན་ཁ་ཇུར་ན་ཡོངས་སེ་ལ་དྭགས་ལ་དགུན་ལ་ལ་དྭགས་ལ་ཧྲུལ་ཆ་ཟ་ཁེ་ན་བོར་ཤ་ཡིན་ཀྱག་དེ་སང་ J&K RTC བཱས་ཀྱང་འགྲུལ་ཆ་ཟ་ང་ད་དག་སེ་སྒེར་རི་བཱས་ཚང་མ་ཡོད་མེད་ལ་ལོ། ཁོ་དེ་བཱས་པི་ན་ཡོངས་པ་ད་ཁོ་དེ་བཱས་པི་ན་བཞུགས་སེ་ན་ངེ་ན་ལམ་པོ་ལ་པད། ཏོག་ལ་རིན་པོ་ཆེ་མ་ན་མཇལ་བཏང་འདུག་ལོ། ངེ་རང་ལེ་ད་ག་ཟུག་ཞིག་ཡོད་དེ་ད་ང་ཁེ་ན་ནམ་སླེབས་ཆ་ལོ། འདི་ཡམ་དོན་ཡ་ཕར་ཚུར་ཡ་མདུན་རྒྱབ་པ་ཡོད་ཁན་ནི་ཨ་ཟུག་ཚང་མ་ལྟས་པིན་ལོ། ངེ་རང་ལེ་བེས་པ་ཚང་མ་ལྟས་པ་ཅིག་རྒྱ་གར་པ་རྐྱང་འདུག་ལོ། མ་ན་ལ་དྭགས་པེ་ཅིག་ཅི་ཡང་མི་འདུག་ལོ་མ་ན། པ་ལ་མཇུག་ག་ལྟས་པིན་ལོ། པ་མཇུག་པོ་ན་ཅིག་ཅིག་ལ་དྭགས་པེ་ཡིན་མེད་ན་ཡ་བསམ་ཆ་ཞིག་ཅིག་ཅིག་འདུག་ལོ། ངེ་རང་ལེ། ཡོད་པ་སང་ན། དེ་ནས་ད་ཁོ་དེ་ཀ་ན་ད་སུ་བ་ཅི་ཟེར་ངེ་རང་ལེ་བཱས་པི་ན་བཞུགས་སེ་ཡོང་ཡོང་སེ་ཁོ་ཀར་གིལ་ལ་སླེབས་ལོ་ལེ། མཚན་ལ་ཀར་གིལ་ལ་འདུག་སྤིན་ལོ། ཁོ་ཧོ་ཊེལ་ཡིན་ན་ངེ་རང་ཐོ་ཡ་ཟུག་པོ་ལ་སྔ་མོ་ན་ལངས་སེ་ཡང་ཡོང་སྤིན་བཱས་སི་ན་ལེ་ཡ་ལྟ་སེ་ད་རིང་སེ་ན་ཁོ་མ་ན་བླ་མ་མཇལ་ཆ་ལ། ཡོད་པ་ལེ་ཡ་སླེབས་ཡིན་སླེབས་ཡིན་ད་དེ་ཁལ་ཙི་འཁོར་གྱི་ཡ་སླེབས་སེ་ན་ཀ་ཡུང་ལ་འཁོར་གྱི་དེ་ངོ་ཤ་སླེབས་པ་ཅིག་ཁོ་མ་ན་མ་ཚུགས་ས་མ་ན། ཁུ་རི་རྡོ་ལ་ཡོད་ཁན་ནི་མི་ལ་ཁ་ཇུར་པེག་འདུག་ལོ་ལེ། རྡོ་ལ་ཡོད་ཁན་ནི་མི་ལ། དེ་ནས་ཁྱེད་རང་ལ་དྭགས་པ་ཡིན་ན་ཟེར་པ་མེན། ང་ལ་དྭགས་པ་མེན། ང་ཨ་ཟུག་ཤིག་ཟེར་ར་ཡང་ན་དགེ་རྒན་ཅིག་ལེ། དགེ་རྒན་ཅིག་ང་ཆུ་ཊི་ཡོང་སོ་ཏིང་ང་དགུན་ལ་ལ་དྭགས་ལ་འདུག་ག་ཆ་ཅན་ཟེར་ར་ཡང་ན་ལེ། དེ་ནས་ཅི་ཁྱོད་ལ་དྭགས་ལ་དགུན་ལ་ཟེར་པ། ད་དགུན་ལ་ལ་དྭགས་ལ་སློབ་གྲྭ་ཁང་ཚང་མ་ད་ཨ་ཟུག་ལུས་ས་མ་ནོག་བཅུག་སེ་ལུས་ས་ནོག་ཡིན་ནའང་ང་ཁེ་ན་ཕྲུ་གུ་ཚང་མ་ལ་དགུན་ལ་སྦྱང་དོར་བཏང་ང་ལ་ང་ཏང་ཅི་ཟེར་ང་ཏང་ད་ཊིའུ་ཤན་ནི་ཕི་ཡ་ང་ཆ་ཅན་ང་ཊིའུ་ཤན་བཏང་དགུན་ལ་ཕྲུ་གུ་ཚང་མ་ཟེར་ང་དགེ་རྒན་ཅིག་ཡིན་ཟེར། ཡ་ཡ་ཡ་ཟེར་སྤིན་ལོ་ངེ་ན་ཁོ། དེ་ནས་བན་ཅེ་ཡང་མ་ན་ཏོག་ལ་རིན་པོ་ཆེ་ཡི་ཏུ་ཡོང་སེ་ཡོང་སེ་མ་ན་མ་ཚུགས་ས། དེ་ནས་ལ་དྭགས་ལ་རིན་པོ་ཆེ་བླ་མེད་ཡོད་ཀྱག་པ། ཏོག་ལ་རིན་པོ་ཆེ་ཟེར་ཁན་ཅིག་ཁྱེད་རང་ཤེས་སེ་ད་མེད་ཟེར་པ་ཅིག་དེ་དགེ་རྒན་པོ་ཟེར་ལོ་ངེ་ན་འོ་ཅི་ཟེར་ཤེས་ཤ་མེད་ན་ཏོག་ལ་རིན་པོ་ཆེ་ཟེར་ན་མ་སྐད་གྲགས་ཟེར་ནོག་མ་ན། ཏོག་ལ་རིན་པོ་ཆེ་ནམ་ཆེ་མ་སྐད་གྲགས་ཟེར་ནོག་དོ་མ་ཚར་པས་ནི་ང་མ་ན་རྒྱ་ལ་ཅོ་སེ་ཤེས་སེ་ཏོག་ལ་རིན་པོ་ཆེ། ཅི་ཡ་ཤེས་སེ་ཟེར་ན་ཏོག་ལ་རིན་པོ་ཆེ་སྲས་ནང་སྲས་མོ་གུན་ལ་ཁེ་ན་ང་ཊིའུ་ཤན་དང་ལྷ་བ་ཆེད། མ་ན། ང་རང་སྤྱན་རྒྱང་ཅོ་རྒྱ་ལ་མ་ན་ང་ཤེས་སེ་ཟེར་ངེ་ན་ཟེར་པ་ཅིག་ད་མ་ན་ཁོ་ནམ་མཁའི་གོ་བ་སོང་ལོ་མ་ཐར་ལོ་ངེ་རང་ལེ། ད་ཁོ་ཏོ་ལ་རྟེན་འབྲེལ་ལ་བཟུང་སྤིན་ལོ་ངེ་རང་ལེ་ད་ལྟོ་སང་། ང་ཁེ་ན་བླ་མ་ནང་མཇལ་ཆ་བླ་མ་ཁེ་ན་ཏོག་ལ་རིན་པོ་ཆེ་མཚན་ན་བརྗོད་ཆ། དེ་ནས་ང་དེ་རུ་ལམ་བཅུག་ཆ། དེ་ནས་ང་རྒྱ་ནག་ན་ཊི་ཀཊ་ཐོབ་སེ་ཁེ་ན་ལྡི་ལི་ཡ་སླེབས་ཆ། ལྡི་ལི་ན་ཁེ་ན་ང་ལམ་བརྒྱུད་དེ་ཁེ་ན་ང་ཁ་ཆུལ་ལ་སླེབས་ཆ། ཁ་ཆུལ་ལ་ཁེ་ན་རྟིང་མཇུག་གི་བཱས་པོ་ཟུམ་མ་ཉན་ཆ། དེ་ནས་དེ་བཱས་པི་ན་ཁེ་ན་ཨི་མི་ཚང་མ་ན་འཛོམས་ཆ། དེ་ན་ང་རི་རྡོ་ན་ཡོད་ཁན་ནི་མི་ཁོ་རང་ག་ཁེ་ན་ཏོག་ལ་རིན་པོ་ཆེ་ནང་སྤྱན་རྒྱང་ཡོད་ཁན་ཤེས་ཁན་ནི་མི་ནང་འཛོམས་ཆ་ཚང་མ་བདེན་པས་ད་ཨ་སི་ལ་བླ་མའི་བྱིན་རླབས་ནང་ང་རི་སྐལ་བ་ཡོད་དེ་བླ་མ་ནང་མཉམ་པོ་འབྲེལ་པ་ཡོད་དེ་ཁེ་ན་ང་དུ་ཚང་མ་ཤར་རེ་ནོག་བསམ་སེ་ཁོ་མར་དགའ་མོ་སྐྱེ་ལོ་ཁོ་རང་ལ་ཁོ་རང་། ཡོད་པ་ད་དེ་ཟེར་དེ་མང་པེག་ཟེར་ན་ཁོ་ཚིག་པ་གོ་ལུགས་བསམ་སེ་ཁོ་མང་པེག་མ་ཟེར་ལ་ད་ད་བཱས་པ་ཅིག་ཡ་ཕི་ཏོག་ཀ་ནི། དེ་ནས་ང་ཏང་ལེ་ཡ་སླེབས་ལོ་ངེ་རང་ལེ། ད་ལེ་ཡ་སླེབས་སེ་དག་ས་ང་ཏང་བཱས་སི་ཊེ་ཤན་སྟག་མེ་ག་ཡང་ད་སྔན་མེ། དེ་ནས་དེ་ག་བིང་ཡ་ཅིག་དེ་ནས་ཁོ་དེ་ཁ་ཆུལ་པ་མ་ཤར་བོའང་བིང་ལོ་ངེ་རང་ལེ། ཁོ་པཎ་ཌིཏ་ཅིག་ནོག་ལོ་དེ། དེ་ནས་ད་ག་ར་ཅི་བ་ཅང་ང་ཐོབ་བ་ཏོག་ལ་རིན་པོ་ཆེ་མཇལ་ལ་ཆ་ཅན་ང་ཟེར་པ། དེ་ནས་འོ་ད་ཅང་མི་སྟོ་ཁྱེད་རང་རྒྱ་ནག་ན་ཐུག་རེ་ང་རང་སང་ཡོད་མ་ན་ཆ་ང་རྒྱ་ནག་ཕྱོགས་ལ་ཆ་ཅན། ཁྱེད་རང་ཧྲར་བ་སེ་ང་ཏོག་ལ་རིན་པོ་ཆེ་གཟིམ་ཁང་ཚག་པ་ཁོང་ཁྱེད་ན་ང་ལམ་བཅུག་ལམ་སྟན་ཡིན་ཟེར་ངེ་ན། ཟེར་པ་ཅིག་དེ་ཁྲིད་དེ་ཁྱེར་དོ་ད་ཁོ་ཆ་ག་ཆོས་ཡ་ཁུར་ཁན་དོ་ད་མ་ན་རིང་སེ་ནག་ལོག་པ་བླ་མ་མཇལ་ལ་ངེ་རང་ལེ་མ་ན་སུམ་ཨ་ཟུག་རག་ལོག་པ་ལེ། ཟེར་པ་ཅིག་དེ་ན་ཏོག་ལ་རིན་པོ་ཆེ་གཟིམ་ཆུང་ད་དག་ས་ང་ད་དེ་ཨོལ་རོཌ་ཟེར་ར་མི་འདུག་བ་རེ། དེ་ཀ་སྔན་ལ་བཞུགས་སེ་ནོག་པ། དེ་ཀ་ཁེ་ན་དེ་ནས་ཁོང་ཏོག་ལ་རིན་པོ་ཆེ་དེ་ཀ་ཁོང་ཁེ་ན་བཞུགས་སེ་ཀྱག་ཁོང་། དེ་ནས་ཁོ་ཁྲིད་དེ་ཁྱེར་རེ་དེ་ཏོག་ལ་རིན་པོ་ཆེ་འདི་ཀ་ཅབ་མཇལ་ལ་ཅིག་ཨོ་ཧོ། ད་ཁེ་མ་རྟེན་འབྲེལ་ཅན་སོང་མོལ་ལེ་ནག་པོ་ཅབ་མཇལ་ལ་ཅིག་ང་ཁྱེད་རང་སྲུང་སོད་པིན་མོལ་ལེ་ནག་པོ། ཁྱེད་རང་སླེབས་དགོས་ཤ་ཡོད་པིན། ང་ཁྱེད་རང་སྲུང་སོད་པིན་མ་ན། དོ་སང་ང་དེ་རིང་མགྲོན་པོ་ཡོང་ཆ། ཁོའི་ཕེ་ཅེག་དེ་ནི་ཅོ་སེ་བོ་རེ་དེ་རིང་མགྲོན་པོ་ཁག་ཅན་ནི་སླེབས་ཆ་རག་མ་ན་མོ་ལེ། ཁོང་ཞབས་ཁྲ་ངུན་ལ་ཁྱེད་ན་ཀ་ས་ལོ། ཡིན་ན་ཁྱེད་རང་མ་ཏུ་སི་ཀ་སླེབས་མ་རྒྱལ་ལ་སོང་མོ་ལེ་ན་ཡིན་ན་ལེ། ད་དེ་ཙ་ན་འོ་ན་ང་ཡོང་བ་ཕྱག་འཚལ་ཟེར་ནི་ཁོས་ཅང་ལོན་མ་ཟེར་སྤིན་ནོ། ཡ་དག་སེ་ཙོགས་ལ་ངེ་ན་ང་ཏང་དེ་ཝཊས་ཨེབ་ནང་ད་དེ་ཚང་མ་ན་ལོན་དང་སང་ཆ་ནང་ཊེ་ལེ་ཕོན་ནང་ད་དེ་ཚང་མ་ཕྱི་ལོ་1990ངུ་ནི་ན་ང་ཏང་ཚང་མ་ཐུག་རྒྱུ་ཟིན་ནོག་མ་ནི་ཅི་ཡོང་ཅན་ཅང་ཡོད་མེད་ཀྱག་པ། ཏོ་ཡིན་ནང་ཁྱེད་ན་བླ་མ་ཡི་ཁྱེད་ན་མངོན་མཁྱེན་ཟེར་ནང་། དེ་ནི་ཐུགས་སྨོན་ཟེར་ནང་། འོ་ཏེའོ་མ་ནི་ཕག་ཆོད་ཟེར་རང་ལོ་ཕ་ལེ། ཁྱེད་རང་མ་ང་ཁྱེད་ན་འདི་ཚེ་མེན། ཚེ་སྔན་མ་ན་ཕ་ལ་ཁྱེད་ན་བླ་མ་སློབ་མའི་འབྲེལ་པ་ཡོད་མཁན། ཁྱེད་རང་འབྲེལ་པ་ཡོད་མཁན་ནི་ཁྱེད་ན་སློབ་མ་ཡིན། ཁྱེད་རང་སླེབས་དགོས་ཤག་དེ་རིང་མ་རྒྱལ་ལ་སོང་མོ་ལེ། མ་ན་ཨ་ཟུག་ཐུགས་མ་ན་ཉེས་མཁན་ནི་ཁྱེད་ན་འཛུམ་མདངས་སྟན་ན་མཛད་དེ། དེ་ནི་ཁོ་མ་རིན་ཅན་ན་ངན་པོ་ཨ་ཟུག་བཅོས་པ། འོ་དེ་གང་དེ་ནི་རྟོགས་ལྡན་རིན་པོ་ཆེ་དང་མཇལ་ལེ། དེ་ནི་ཁོས་ད་མ་ན་ཆོས་མང་པོ་ཞུས་སེ་ད་ཁོ་རང་ཁོ་རི་ནང་ཁོ་རི་ནང་མ་ན་དེ་ན་ང་འོ་དེ་ཙ་ན་ཁོ་ནང་ཐུག་ཙ་ན་མ་ན་ཁོ་མ་ན་ང་ཅན་འདུག་པ་ཉེ་རང་ལེ། ང་ཅང་ཀ་སྤེ་ར་སྤེ་རེག་བཏང་སྤ་ཅིག་ཨ་ཕྱི་ཆོས་ཀྱི་སྒྲོན་མེ་ཨ་ཟུག་ཞིག་སྤེ་རེག་བཏང་སྤ་ང་ཨ་ཕྱི་ཡ་མ་དད་པ་ཨ་ཕྱི་ཡ་བརྟེན་ནས་ཟེར་སྤ་ཅིག་ཨ་ཕྱི་ཁྱེད་ན་ང་ཡང་སྲུང་མ་ཡིན་ནོག་ད་ང་ཏང་ཚང་མ་ཡིན་ནོག་ནི་ཁྱེད་རང་དད་པ་ཡོད་ད་ཟེར་ན་མ་དད་པ་ཡོད་ཟེར་སྤ་ཅིག་ཁོ་ཁྱེད་རང་དེ་ནི་དད་པ་ཡོད་ན་མ་ན་ཨ་ཕྱི་སྒྲུབ་སྟོང་མ་ན་ག་མོ་ཟེར་བཏང་ཟེར་ཡིན་ན་ནི་མ་ན་ག་ཟུག་བ་སྒྲུབ་པ་ལོག་ཟེར་སྤ་ཅིག་ཨ་ཕྱི་སྒྲུབ་ཆ་ཟེར་དེ་ཨ་ཟུག་ཚང་མ་ཁོ་ཤ་ང་ཁྱེད་རང་སྒྲུབ་ཟེར་ན་ཨ་ཕྱི་ཟེར་སྤ་ང་ཨ་ཕྱི་སྒྲུབ་ཟེར་ནོག་ཡིན་ན་ནི། ཁོ་མ་ང་ཅན་འདུག་མ་ན་ལེ་དོན་དག་པོ་མ་ན་ཅི་ཚང་མའི་ཐོག་ན་སྐྱོད་པ་སང་ན་འོ་དེ་ག་ན་ཁྱེད་ན་ང་ཏང་ད་རྟོགས་ལྡན་རིན་པོ་ཆེ་ཁྱེད་ན་ག་ཟུག་གི་བླ་མའི་བཞུགས་སེན་པིན་ཟེར་མཁན་ནི་ཁྱེད་ན་ང་ཏང་འདི་ག་ན་ངོ་སྤྲོད་སྐྱོད་འདུག་ཨ་ལེ། ཅིག་དེ་འོ་རེ། དེ་ང་ངེད་ཅག་ཚང་མ་ཞུ་ན་མ་ན་ཨིན་ནེ་ཀ་ཚིར་ཁ་ཚིར་ལ་བདེ་མོ་རག་བསམ། ཅིག་གཉིས་པ་ཁྱེད་ནང་དེ་ནས་རྟོགས་ལྡན་རིན་པོ་ཆེ་ཁྱེད་ནང་གཤིན་རྗེ་བསྙེན་པ་སལ་ལ་མཛད་མཁན་ནི་འཇམ་དཔལ་གཤིན་རྗེ། དེ་ནས་ཁོང་འཇམ་དཔལ་གཤིན་རྗེ་བསྙེན་པ་སལ་ཙ་ན་ད་གོ་མ་འཇམ་པའི་དབྱངས་བསྙེན་པ་སལ་ལེ་ཀྱག་པ་ལ་འཇམ་དཔལ་གཤིན་རྗེ་ན་འཇམ་པའི་དབྱངས་བསྙེན་པ་སལ་པ། དེ་ནས་ཐོད་པའི་ནང་ཁྱེད་ན་ང་ཏང་བདུད་རྩི་ཤ་མ་མཛད་དེ་ཅི་གཏོང་ཞིག་མཛད་ཆ་ཤོད་ཀྱག་པ་ད་དེ་བསྙེན་པའི་ནང་། འོ་དེ་བསྙེན་པ་ཐོན་ནིན་ཐོན་ནིན་ཐོན་ནིན་ནི་ངེ་རང་ནི་པ། ཐོད་པ་ཀུན་ན་འོ་དེ་བདུད་རྩི་ཤམ་སེ་ཡོད་མཁན་པོ་ཁྱེད་ན་ཁོ་ལས་ཁྱེད་ན་ལུད་དེ་རྟེན་རྟགས་ཚང་མ་ན་མ་ན་ཟ་རེ་ཡོང་སེ་ཡོ་ག་ཧྲེན་ནི་ག་སླེབས་སེ་འདུག་ཟེར་ར་ངེ་རང་ནི། འོ་དེའོ་ཁྱེད་ན་ང་དྲང་མོ་མ་མཛད་པའི་རྟོགས་ལྡན་རིན་པོ་ཆེ་ཁོ་རའི་ཞལ་ན་མ་ཚོར། ངའི་ནོ་ཁལ་ཏོ་དཀོན་མཆོག་བསྟན་འཕེལ་ལ་དེ་ནས་རིན་པོ་ཆེ་ཁྱེད་ན་བདེན་པའི་འོ་དེ་ཨ་ཟུག་པོ་རྟགས་པོ་འབྱུང་མིན་བདེན་པའི་ཡིན་མོ་ལེ་གསུང་བ་མཛད་དེ་ནང་ལོ་རང་བཞིན་ནི་ཁོང་ཁྱེད་ན་ཡང་གྲྭ་པ་རེ་སྔན་མའི་ཨ་ཟུག་རེ་འོ་ཟུག་ཐོག་ལ་རིན་པོ་ཆེ་ཁྱེད་ན་དེ་ཙ་ན་འཇམ་དཔལ་གཤིན་རྗེ་ཁྱེད་ན་བསྙེན་པ་སལ་ཙ་ན་དེ་ནས་ཐོད་པ་ན་ཁྱེད་ན་བདུད་རྩི་ཤམ་སེ་ཡོད་མཁན་པོ་དེ་ནས་བསྙེན་པ་ཁྱེད་ལ་ཅིག་བདུད་རྩི་ཁྱེད་ན་ཁོ་ཐོད་པའི་ནང་ཁོ་ལས་ལུད་ཡོང་སེ་རྟེན་ཁྲི་ན་ཟ་རེ་ཡོང་སེ་རྟེན་ཅོ་ཡི་ཀ་ན་ཟ་རེ་ཡོང་སེ་ཧྲེ་རི་ཀ་ལྷབ་པིན་མོ་ལེ། དེ་ཙོགས་སི་བླ་མ་བཞུགས་སེ་ཀྱང་ཡིན་ན། དེ་མ་ཚད་པའི་དེ་ནས་ང་དེ་ཡང་སྔན་མ་ཡི་ཁོང་ཡི་དད་པ་འཕྲིན་ལས་ལུང་ཞུ་ཙ་ན་གཏེར་སྟོན་བླ་མ་བཞུགས་སེ་ནོག་ཟེར་མཁན་ནོ་ང་ཡང་དེ་ན་བརྗེད་སོང་ཡིན་ན་རྟོགས་ལྡན་རིན་པོ་ཆེ་ཁྱེད་ན་གཏེར་སྟོན་བཞུགས་སེ་ཀྱང་། གཏེར་སྟོན་ཞུ་ན་ད་ང་ཏང་ཕྲུ་གུ་ང་ཏང་ན་ཆུང་ཆོག་ཏོང་ཚང་མ་གང་བོ་ན་ཁྱེད་ན་ཐུགས་རྒྱུས་མེད། དེ་ནས་གུ་རུ་རིན་པོ་ཆེ་ཁྱེད་ན་བོད་ལ་ཕེབས་སེ་ན་མ་ཟག་རྡོ་རྗེ་ཐེག་པའི་མ་ལ་ཆོས་མང་པོ་ག་ཁྱེད་ན་ཡོང་ཆ་ཤ་ནས་དུས་དུས་ལ་ག་དུས་ལ་ཁྱེད་ན་ག་ཟུག་གི་ཆོས་ཤིག་ག་ཟུག་གི་གསུང་ཡོད་གོ་ཤ་ག་ཟུག་གི་ཁོང་གི་ཁྱེད་ན་ཁ་བརྡ་ལམ་སྟོན་དེ་ཆ་མེད་ད་ང་ཏང་དེའོ་ཁྱེད་ན་ཆོས་པ་མང་པོ་ཁྱེད་ན་བྲག་གི་ནང་ཤིང་གི་ཁོག་པའི་ནང་ཡ་ཁྱེད་ན་ཅི་ཏོང་ཀ་ནང་དེ་ཟུག་གི་ནང་བཏུམས་སེ་ཁྱེད་ན་ཆུའི་ནང་ཡ་སའི་ནང་དེ་ནས་ང་ཏང་ལག་ཚེ་ཤིང་སྡོང་ཙོགས་དེ་ཟུག་གི་ནང་དེ་ནས་སྦ་ཟ་དེ་ཡོད་ཀྱག་པ། འོ་དེ་ཚང་མ་ལ་གཏེར་ཞུ་བ་ནོག་ད་གཏེར། དེ་གཏེར་བོ་ཁྱེད་ན་དེ་ནས་དེ་གཏེར་བོ་དུས་སི་ལྷེ་བ་ཅིག་དེ་གཏེར་བོ་ཕིང་མཁན་ནི་གཏེར་སྟོན་ཟེར་ནོག་གཏེར་སྟོན་མཁན་ཕིང་མཁན་ནི་བླ་མ་མ་མང་པོ་དག་ས་ང་ཏང་པདྨ་བཀའ་ཐང་ངུ་ནི་ན་གཏེར་རི་སྐོར་ལ་མ་མང་པོ་ཡོད་ནོག་དེ་ནས་ཕ་ར་ནི་ཇ་ག་དེ་ཀ་གཏེར་སྦ་ཟ་དེ་ཡོད། དེ་ནས་དེ་ གཏེར་སྟོན་བླ་མ་ཁེ་ན་སུ་ཕེབས་ཤན་སུ་ག་ཏུ་སི་ཀ་དེ་གཏེར་བོ་ཕིང་ཡིན། འོ་ཚང་མ་གཏེར་ཕིང་ཀ་ནས་ཁེ་ན་བླ་མ་ཚང་མ་སྔན་ལ་ཁེ་ན་འདི་གུ་རུ་རིན་པོ་ཆེ་ཁེ་ན་གསུང་བ་མཛད་དེ། ཨི་རིས་པ་ཀ་ནས་གཏེར་བོ་ཁེ་ན་དེ་ཏུ་སི་ཀ་ཨི་བླ་མ་སྤིང་ཡིན། ཨ་རིས་པ་ཀ་ནས་གཏེར་བོ་ཁེ་ན་དེ་ཏུ་སི་ཀ་ཨི་བླ་མ་སྤིང་ཡིན། འོ་དེ་ན་ཁེ་ན་ད་གུ་རུ་རིན་པོ་ཆེ་གཏེར་ཁེ་ན་རྟོགས་ལྡན་རིན་པོ་ཆེ་ཁེ་ན་གཏེར་ཕིང་ང་མཛད་སྐྱག་ཞུ་བ་བོད་ལ། ཅི་ཕིང་ང་མཛད་སྐྱག་ཟེར་ན་ང་ཏང་དག་ས་གུ་རུ་པདྨ་རྒྱལ་པོས་ཁེ་ན་ཨ་ཟུག་ཟེར་འདུག་པ། Heart Essence Sadhana། ད་ཁོང་ངི་ཁེ་ན་གུ་རུ་པདྨ་སམ་བྷ་ཝ་སྒྲུབ་ཅེས་སི་ཁེ་ན་དེ་ནི་དེ་ཐབས་སི་སྙིང་ཁུ་ཡོད་ཀྱག་པ། དེ་བོ་ཁེ་ན་ག་ཟུག་ག་སྒྲུབ་ཅན་ཞུ་མཁན་པོ་ཁེ་ན་འོ་དོ་གཏེར་རི་ན་རྟོགས་ལྡན་རིན་པོ་ཆེ་ང་ཏང་བོད་ལ་ཕིང་ང་མཛད་སྐྱག་མོ་འདུག་པ་ལེ། ག་ཁེ་ན་བདུད་འཇོམས་རིན་པོ་ཆེ་སྟིང་ན་དེ་བོ་ཁོང་ངི་གཟིགས་སེ་དེ་ནི་བདེན་པའི་ཡ་སི་ལ་ད་དུ་གཏེར་རི་གུ་རུ་རིན་པོ་ཆེ་ཁོ་ད་ཀ་རེ་གཏེར་ཡིན་ནོག་འདུག་ཁེ་ན་ཉམས་ལེན་ན་ཁྱོང་ནང་མ་རྒྱལ་ལ་འདུག་མོ་ལེ། དོ་དག་ས་ང་ཏང་ཧིན་དི་ནང་ཨིང་ལིཤ་གཉིས་ཀའི་ནང་ང་ཏང་དག་ས་བསྒྱུར་རེ་ཡོད་ཀྱག་ཟེར་འདུག་པ་ལེ། འོ་དོ་ཙོགས་སི་བླ་མ་ཁྱད་དུ་འཕགས་པ་བཞུགས་སེ་ཀྱག། དེ་མ་ཚད་པའི་དེ་ནས་ཁེ་ན་ང་ཏང་ད་དག་ས་དེ་ནས་ང་ཏང་ཟངས་མདོག་དཔལ་རི་ང་ཏི་ཝན་ལ་ནང་ཡུ་རུ་གཉིས་ཀ་འཛོམས་སེ་ཀ་དེ་ཝན་ལའི་ཆུ་འདི་ན་བླ་མ་ཡུ་རུ་ཡ་སྐྱོད་ཙ་ན་གཡོན་ཕྱོགས་ལ། བླ་མ་ཡུ་རུ་ན་འདི་ངོ་ལ་སྐྱོད་ཙ་ན་གཡས་ཕྱོགས་ལ། དེ་ནས་ཟངས་མདོག་དཔལ་རིའི་དགོན་པ་བཞེངས་ང་མཛད་དེ་ནོག། དང་ཁོང་ཐུགས་དམ་མ་བཞུགས་ཙ་ན་དེ་ནས་ཟངས་མདོག་དཔལ་རིའི་རྟ་ཉི་མ་ཁེ་ན་དེ་ནས་མཐའ་སྐོར་རེ་རྟགས་རྟེན་འབྲེལ་མ་ནི་ཁྱད་དུ་འཕགས་པ། ཟངས་མདོག་དཔལ་རིའི་རྟ་ག་ཁེ་ན་ཉི་མ་མཐའ་སྐོར་རེ་ཡོད་ཀ་ནི་ང་ཏང་པར་མ་མང་པོ་འདུག་གི་ན་འདི་ན་དྲ་རྒྱ་ངོ་ནི་ན། ཡ་དེ་ན་ཙོགས་ལ་ཁེ་ན་རྟོགས་ལྡན་རིན་པོ་ཆེ་ཁོ་རི་གཟིམ་ཆུང་ཁོ་རང་ག་རུ་ཁྱང་བཞུགས་སེ་ང་ཏང་དག་ས་བཀྲ་ཤིས་ཆོས་ཅི་ཡོད་ད་ང་མིང་པོ་ཡིད་དུ་མི་འདུག། ང་ཏང་ས་བུའི་རྒྱུ་བ་བཞུགས་སང་པ། དེ་གང་ཁེ་ན་དེ་ནི་ཉི་མ་མཐའ་སྐོར་ར་ཙོགས། དེ་ནི་འཇའ་ཤར་ར་ཙོགས། དེ་ནས་ནང་ལ་དབང་བསྒྱུར་འབྲི་གུང་པ་ཟེར། འབྲི་གུང་པ་དེ་ནས་བླ་མ་ཆེན་མོ་ཚང་མ་སྐུ་གཤེགས་ཙ་ན་སྐུ་མྱ་ངན་ལས་འདས་ཙ་ན་ཡ་ཅི་མཛད་པ་འཕྲིན་ལས་མཛད་ཙ་ན་དེ་ནས་འཇའ་ཤར་ར་ཙོགས། དེ་ནས་ཉི་མ་མཐའ་སྐོར་ཆ་ཙོགས། དེ་མ་ན་ཁོ་རང་བཞིན་ནི་ཡོང་འདུག་པ་ལེ། དེ་ཙ་ན་འདི་རང་སང་ལོ་ཁ་ཅིག་སྔ་ལ་ང་ཏི་གཏིང་མོ་སྒང་ཚེ་དཀར་མེ། དེ་ནས་ཕྱིའི་ཁེ་ན་རྣམ་རྒྱལ་མཆོད་རྟེན། ནང་ཁེ་ན་གཙུག་ལག་ཁང་། ཨ་ཅི་ཚེ་དཀར་མོ་ཟེར་ཙ་གཏིང་མོ་སྒང་བཞེངས་སེ་སོ་མ་དེ་མཛད་སྒོ་ཙ་ན་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་ཕེབས་ཙ་ན་བདེན་པའི་ང་ཞའི་མིག་ན་མཐོང་སེ་དེ་ནས་ཉི་མ་མཐའ་སྐོར་རེ་ཞག་མ་གཉིས། དེ་ནས་འཇའ་གཅིག་གཅིག་མེན། ཤར་ལྷོ་ནུབ་བྱང་ཕྱོགས་བཞི་ཚ་ཕྱོགས་བཞི་ཀ་ཁེ་ན་འཇའ་རེ་རེ་ཁེ་ན་ཤར་རེ་ཁེ་ན་ཞག་མ་གཉིས། མི་ཚང་མ་མ་ན་མཇལ་མཁན་མོས་པོ་ཡོད། ང་རང་རང་མིག་ན་མཇལ། ད་འོ་ད་ཙོགས་སི་ཨ་ད་བླ་མ་སྐྱེས་བུ་དམ་པ་ཚང་མ་དེ་ནས་མཚན་རྟགས། དེ་ནས་ཁོང་ཁེ་ན་ག་ཟུག་ག་ཟུག་ཞིག་བཞུགས་སེ་ནོག་ཟེར་མཁན་པོ་ཁེ་ན་དེ་ག་ན་ང་ཏང་ཚང་མ་མངོན་ཆ་ཆ་ནོག། དེ་མེན་ན་ང་ཏང་རྨོངས་པ་ནང་ང་ཏང་འཁོར་བའི་ནང་ཡོད་མཁན་ནི་ད་ཡང་རེས་ན་ཅི་གཏོང་རེ་ཡ་ཨ་ཟུག་ཡོད་ན་བླ་མ་དད་པ་སྐྱོད་ད་ཆ་རེས་ན་ཅི་གཏོང་རེ་ང་ཏིའི་སེམས་ན་མ་ཀད་ང་ཏང་ཨ་ཁེ་ན་མ་ཀད་མཁན་ནི་ཁེ་ན་བླ་མ་རྒོལ་བ་ཞུས་བཏང་མཁན། བླ་མའི་བྱ་བ་ནང་དེ་ཚང་མ་ཁེ་ན་ང་ཏང་ཤེས་ས་མེད་ཀྱག། རིང་དགོངས་པ་རྫོགས་སེ་སྟིང་ན་དེ་ཚང་མ་རྩ་རེ་བསམ་པ་བཏང་ན་དེ་བླ་མ་ཙམ་ཅིག་ཁྱད་ཅན་བཞུགས་སེ་ཙམ་ཅིག་ངད་ཅན་བཞུགས་སེ་ཙམ་ཅིག་བྱིན་ཅན་བཞུགས་སེ་དེ་ཚང་མ་ང་ཏང་ཧ་གོ་བ་རེད། དེ་མ་ཚད་པའི་དེ་ནི་ང་ཏང་ཇམ་མུའང་དེ་ནི་རིན་པོ་ཆེ་སྐུ་མདུན་ནི་དགོན་པ་བཞེངས་སེ་ང་ཏང་ཇམ་མུ་བཞུགས་མཁན་ཚང་མ་ང་ཏང་ལ་དྭགས་པ་སློབ་ཕྲུག་ཡིན་འགྲོ་ཡ་ཡིན་ན་ཟུ་སྐྱ་སེར་ཕོ་མོ་ཚང་མའི་ཕི་ཡ་རྟེན། ཇམ་མུ་ཙོགས་སེ་གནས་ག་རུ་ང་ཏང་ཅང་རྟེན་མེད་ཚེ་ག་དེ་ནི་རྟེན་བཞེངས་མཛད་དེ་ཐུགས་རྗེ་བཀའ་དྲིན་བསམ་གྱིས་མི་ཁྱབ་པ་སྐྱང་མཁན་ནི་སྐོར་ན་ང་མཇལ་མ་མྱོང་མོལ་འདུག། ཇམ་མུ་བཞེངས་སེ་ཡོད་ཟེར་ང་ཏང་མ་མཇལ། ཁོ་ཇམ་མུ་ཟེར་མཁན་ད་ཇམ་མུའང་ཁེ་ན་མ་རང་བཞིན་ནི་དེ་ནི་སངས་རྒྱས་བསྟན་པ་ནང་མ་ན་འབྲེལ་མེད་མཁན་ཅིག། ཇམ་མུ་མ་ན་སྔན་ལ་སངས་རྒྱས་སི་ཁེ་ན་ཅང་ཨ་ཟུག་མེད་མཁན་ཅིག་མེན་ཀྱག། ཇམ་མུ་ཁེ་ན་དག་ས་ང་ཏང་འདི་ཅི་ནབ་གཙང་པོའི་གཡས་ཕྱོགས་ལ་དེ་ནས་ཨག་ནུ་རི་མདུན་ལ་དེ་ནས་མ་ན་ང་ཏང་ 4th, 5th century BC ཁེ་ན་དེ་མཆོད་རྟེན་ནང་ དེ་ནས་ང་ཏེ་ནང་པའི་དེ་ནས་མོ་ན་སི་ཊི་ང་ཏང་གཙུག་ལག་ཁང་དགོན་པ་ཏོ་ཙོགས་མ་མང་པོ་ཁེ་ན་ཇམ་མོ་ཡོད་ཀྱག་མེད་ན། དེའུ་དག་སང་མཇལ་རྒྱུ་ཡོད་ཀྱག། ད་མ་ན་དུས་མང་པོ་མ་ཆ་ནོག། ང་ཏང་ཨར་ཀི་ཡོ་ལོ་ཇི་ཀལ་སར་ཝེ་ཨོཕ་ཨིན་ཌི་ཡ་ཡིན་ན་ཡ་སུས་ཕི་ཡ་མཛད་དེ་འབྲུ་སེ་ཕིང་སེ་དེའུ་ཁེ་ཐག་ཆོད་དེ་ནོག། དག་སང་ང་ཏང་ཨག་ནུ་རི་དུན་ལ་དེ་ནས་ཅི་ན་བི་ཡ་ཕྱོགས་ལ་དེ་ནས་འོ་དི་ནང་པ་སངས་རྒྱས་པའི་ཁེ་ན་དེ་ཀ་མཆོད་རྟེན་ནང་དེ་ནས་དགོན་པ་ནང་དེ་ནས་མ་ན་ང་ཏང་བཞུགས་སེ་ཡོད་ཀ་ནས་དེ་ནས་སེ་ན་བིང་སེ་དག་ས་མཇལ་རྒྱུ་ཡོད་ཀྱག་ལེ། ཡོད་པ་ཇམ་མུ་ཡང་ཁེ་ན་ས་ཅིན་གྱི་ལགས་པའི་སེག་གན་ན་ཕ་ལ་ཡིན་ཀྱག། དེ་ཀ་ཡང་སྐྱར་དེ་ནས་ང་ཏང་མདང་དེ་ནས་དུས་སི་ང་ཏང་ནོ་ནོ་ནོ་མོ་ཚ་བོ་ཚ་མོ་སུ་ཇམ་མུ་སྐྱོད་ཀ་མི་མང་སུ་སྐྱོད་ན་དེ་ནས་དེ་ཀ་ཁེ་ན་ང་ཏང་རྟེན་སེམས་ལྷོད་ལྟ་དེ་ཁེ་ན་སེམས་ལྷོད་ལྷོད་ཅོས་སེ་བར་བར་ལ་ཁེ་ན་ཆོས་ཅོ་ཆ། དཀོན་མཆོག་གསུམ་རྗེས་དྲན་ཅོ་ཆ། བསོད་ནམས་བསགས་ཆ་ཚོགས་བསགས་ཆ་སི་གནས་བཟང་པོ་དེ་ནས་དེ་ཀ་ཇམ་མུ་ཡང་ཁེ་ན་རྟོགས་ལྡན་ཚང་རིན་པོ་ཆེ་ཁེ་ན་བཞེངས་མཛད་ཡོད་མོལ། ཡོད་པ་འོ་དེ་ཚང་མ་ཁེ་ན་མཛད་པ་འཕྲིན་ལས་མ་ལ་ཡ་མཚན་ཧ་ལས་ཤ་ང་ཏང་ཡོད་དེ་ནོག། ཡོད་པ་ད་སྔན་མའི་ནང་ཁེ་ན་ཨི་ཆུད་མ་ཆུད་པ་སང་ན་དེ་ནས་ང་ཨི་ཡོ་ཁེ་ན་ཁག་གཉིས་སྤེག་ཙོགས་ཤིག་ཅོས་སེ་ངེད་ཅག་ན་སྤྱན་ལམ་སྙན་ལམ་ཕུལ་ལེ། ཡ་ཨི་ཁ་ཁེ་ན་བརྟག་དཔྱད་མཛད་ཆ་ཡོང་ཆ་སེ་དུས་ལ་ཁེ་ན་ཡང་ངེད་ཅག་སུའང་ཡོད་མེད་ན་ཡང་རྟོགས་ལྡན་རིན་པོ་ཆེ་མཛད་པ་འཕྲིན་ལས་དེ་འོ་ལ་མཛད་མཁན་ཐུགས་ཡིད་ལ་འཁོར་ན་ཚོར་ན་དེ་འོ་ཁེ་ན་སྣ་ན་མཛད་ཆ་སེ་ཐུགས་རྗེ་སྐྱབས་འཇུག་མཛད། ང་བློན་མོ་ལ་མཛད་ང་སྣ་ནི། ང་ད་རེས་སྔན་ལ་ཞུ་མཁན་ཙོགས་ལ་ཡིན་ན་ཁོང་ངི་སྐུ་གདུང་པོ་བཞུགས་བཞུགས་མཇལ་ཁ་སལ་ས་ཡ་ཞག་མ་ཁ་ཅིག་ང་ཏང་ཁེ་ན་རྟོགས་ལྡན་རིན་པོ་ཆེ་ཡ་ཁེ་ན་དད་པ་རང་དམ་ཚིག་ནང་མཉམ་པོ་ཁོང་སྐུ་གདུང་ཡང་མཇལ་ལ་སྐྱོད་ཆ་ནོག། ཁོང་བཀའ་དྲིན་དེ་ཚང་མ་རྗེས་དྲན་མཛད་ཆ་ཟེར་ནོག། ཡ་དེ་ཁྲིད་ན་ཡང་ང་ཏང་འཁོར་བའི་ནང་སླེབས་པ་ལེ། དེ་རིང་རྗེས་ཐོ་ར་རྗེས་ནང་ལ་རྗེས་དེ་ཁྲིད་ན་ཡང་ང་ཏང་ཚང་མ་དེ་ན་ང་ནི་དེ་ནས་ཀ་སླེབས་ཆ་ཟེར་ནོག། ཚང་མ་དེའི་གཞུང་བི་ན་ཁོང་སྐོར་ལ་ཙམ་གྱི་མཛད་པ་འཕྲིན་ལས་སྐོར་ལ་ཏང་དུམ་ཆ་ནང་དོ་ལ་ཅག་ཅག་ཅོས་སེ་ཁེ་ན་ང་ཏང་ཡུ་ཊུབ་རེ་ཕེས་བུག་སོགས་དེ་ངོ་ནི་ཡང་ས་ལེ་ནང་བོར་ན་དེ་ནས་སྐར་པ་ནམ་ཚག་པ་ཡུ་ཊུབ་སྣ་ཟིན་དེ་ཚག་པ་ཁེ་ན་ང་ཏང་དེ་ལུས་ཤ་ཟིན་ནོག་ལེ། ཕེས་བུག་བ་སང་མང་ཁེ་སྟན་པ་ཁེ་ན་ཡུ་ཊུབ་ཡིན་ཐིག། ཡུ་ཊུབ་པི་ན་ས་ལེ་ནང་བོར་ན་ཁོ་སྐར་པ་ན་སྐར་པ་སྣ་ཤ་ལོག་ནམ་ཚག་པ་ཡུ་ཊུབ་ན། འོ་དེ་ན་ཁེ་ན་དེ་ནས་མིག་ལིན་བཟང་པོ་ནང་མཉམ་པོ་ཨི་བི་ཌིའོ་ཕུལ་ལེ་མཇལ་ལེ། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། ཆད་པ་ལྷག་པ་མེད་པར་ལྷུག་པ་སོང་སོང་བཤགས་པ་ནང་ཇུ་ལེ།